ཡ་ཇུ་ལེ། ཏེ་ནེ་ཁོང་ཅིག་ག་བྲིས་ཡོད་པོ་ཏེ་ར་ང་དང་དགེ་བསྙེན་ནི་སྡོམ་པའོ་ཁག་གསུམ་ཙོགས་ཤིག་ར། དགེ་བསྙེན་ནི་སྡོམ་པ་ང་དང་ལེན་ཏེ་ང་དང་དགེ་བསྙེན་ནི་སྡོམ་པ་ཉམས་སེ་སྟིང་ནེ་ཡང་ང་དང་གོ་ནེ་སོ་མ་ནེ་ན་ཐོབ་པ་ནོག་མོལ་ཏེ་ཅིག་ར་ཧ་ལ། ཏེ་ནེ་ཡང་གཉིས་པའི་ཀ་ཏེ་ནེ་ང་དང་ཁོང་ཏེ་ནེ་ང་དང་དགེ་བསྙེན་སྡོམ་པ་གོ་མ་ནེན་ཟ་ནེ་ཅང་ཧ་ཡིག་མ་གོ་པ་ཚེ་ཧ་མ་གོ་ཏེ་ནེ་ང་དང་དགེ་བསྙེན་སྡོམ་པའི་ཙོགས་ཤིག་ནེན་ཏེ། ཏེ་སྟིང་ནེ་ཡང་ཏེ་ཁོ་ཉམས་སེ་ཆ་ན་ཟེར་ན་ཏེ་སྲུང་བྱ་ཅིག་གི་ཉིན་ཞིག་སྲུང་ཏེ་ནེ་ཁ་ཅིག་མ་སྲུང་ཏེ་ཟུག་ཅོ་ན་ཏེ་བོ་ཡང་སྟིང་ནེ་ཀ་ཟུག་ཅིག་ཆ་ནོག་མོལ་ཁན་ཅིག་ཧ་ལ། ཏེ་ནེ་དྲི་བ་གསུམ་པའི་ཀ་ཏེ་བོ་མོལ་ལ་ར། ཏེ་ནེ་ང་དང་དགེ་བསྙེན་ནི་སྡོམ་པ་ང་དང་ལེན་ཏེ་ཏེ་ནེ་ང་དང་མ་ཉམས་ས་ཡོད་ན་ཏེ་ནེ་ཡང་སྟིང་ནེ་རྩ་བའི་བླ་མ་རེ་ཡོད་ཏེ་ཟུག་ཀ་ནེ་ང་དང་དགེ་བསྙེན་ནི་སྡོམ་པ་ནེན་ན་ཏེ་ནེ་ང་དང་དགེ་བསྙེན་སྡོམ་པ་ཡང་གོ་ནེ་སོ་མ་ཐོབ་པ་ནོག་མོལ་ཁན་ཅིག་ཙོགས་ཤིག་ཧ་ལ། སྐྱོད་པ་ཅི་ད་ང་དང་དགེ་བསྙེན་ནི་སྡོམ་པའི་སྲུང་བྱ་ཀ་བོ་གི་དགེ་བསྙེན་སྡོམ་པ་ཀ་བོ་ལེན་ན་ཡོད་ཏེ་སྐོར་ལ་ང་དང་ཞུས་ཚར་ཏེ་ནང་ཐོ་རེ་ནེ་ཞུ་ཅེས་ཅང་ཡིན་ན་ཡོད་ཏེ་ནང་སྐྱོད་པ། ད་དག་ས་ཁ་གྲངས་དྲི་བ་ཏེ་ནོག་དགེ་བསྙེན་ནི་སྡོམ་པ་ཅི་ད་ང་དང་སོ་སོ་ཐར་པ་རིགས་བརྒྱད་ཞུ་ན་ང་དང་སོ་ཐར་རིགས་བརྒྱད་ཞུ་སྟེ་དགེ་བསྙེན་ཕ་མ་གཉིས། ཏེ་ནེ་དགེ་ཚུལ་ཕ་མ་གཉིས། ཏེ་ནེ་དགེ་སློབ་མ། དགེ་སློང་ཕ་མ་གཉིས། ཉེ་གནས་སི་སྡོམ་པ་ཟེར་ཏེ་རིགས་བརྒྱད་ཡོད་ཀྱག་ལ། ཏེའི་ནང་ནེ་ཏེ་ནེ་ང་དང་ཉེ་གནས་སི་སྡོམ་པའོ་ང་དང་ཉིན་ཞག་ཕྲུགས་གཅིག་གི་སྡོམ་པ་ཞུ་ནོག་ཧ་ལ། གན་ཊ་24 ཡང་ན་ཉིན་ཞག་ཕྲུགས་གཅིག་གི་སྡོམ་པ་ནང་ཡང་ཏེ་ནེ་སྡོམ་པ་འོན་ཏེ་ནེ་ཇི་སྲིད་འཚོ་བཅང་གི་བར་གྱི་སྡོམ་པ་ཟེར་ནེ་ང་དང་ནམ་ཏེ་ནེ་ང་དང་མ་ཤི་བར་དུ་སྲུང་ཅེས་ཅན་སྡོམ་པ་ནང་ཏེ་བོ་ང་དང་ཚར་གཅིག་ལེན་ན་གཅིག་དང་ཏེ་བོ་ཉམས་མ་ཉམས་སྤེ་ར་མེད་ཀྱག་ཚར་གཉིས་པ་ང་དང་ཐོབ་ཅེས་ཤིག་ཏེ་ཟུག་ཤིག་ཅང་མེད་ཀྱག་ལ། གཅིག་ཉམས་ན་ཁོ་ཉམས་ཏེ་ནང་ཏེ་ནེ་ང་དང་སྡོམ་པ་གཏོང་བ་ཟེར་ནོག་སྡོམ་པ་གཏོང་ན་གཏོང་སྟེ་ནང་ཏེ་ནེ་ཡང་གཏོང་སྟེ་ཏེ་ནེ་ད་ཡེ་བོ་མ་འགྲིག་གི་ངས་གོ་ནེ་ཡང་སོ་མེད་མེན་ཏེ་ཡང་ཏེ་ཟེར་ཙོགས་ཏེ་ཟུག་ཤིག་ཡོད་མེད་ཀྱག་ཧ་ལ། ཀ་བོ་ང་དང་ཏེ་ནེ་བྱང་ཆུབ་སེམས་དཔའི་སྡོམ་པ་ཙོགས་ཏེ་ཟུག་གུན་ཁོ་ཡོང་དོ། བྱང་ཆུབ་སེམས་དཔའི་སྡོམ་པ་ལེན་ཏེ་ཁོ་ཉམས་ཏེ་ཡང་བྱང་ཆུབ་སེམས་དཔའི་སྡོམ་པ་ལེན་ཅེས་ཡང་ཡང་སོ་མ་ལེན་ཅེས་ཁོ་ཟུག་ཡོང་དོ། ཡིན་ནའང་སོ་སོ་ཐར་པའི་སྡོམ་པ་ཏེ་བོ་མེད་དེ་ནང་སྐྱོད་པ་གཅིག་ནེན་ཏེ་ནེ་ནེན་ཏེ་དཔེར་ན་ང་དང་དགེ་བསྙེན་ནི་སྲུང་བྱ་ང་དང་ཞུས་སོ་ཡོད་ཀྱག་ང་དང་སྲུང་བྱ་ལྔ་ཡོད་ཀྱག་ད་ང་དང་སྣ་གཅིག་སྤྱོད་པ་སྣ་འགའ་སྤྱོད་པ་ཕལ་ཆེར་སྤྱོད་པའི་ཡོངས་རྫོགས་ཀྱི་ཉོན་ཚངས་སྤྱོད་དགེ་བསྙེན་ཚངས་སྤྱོད་དགེ་བསྙེན་ཏེ་ནེ་གོང་མའི་དགེ་བསྙེན་ཏེ་ནེ་ད་ཏེ་ཙོགས་སི་དགེ་བསྙེན་ང་དང་མང་པོ་ཞིག་ཞུས་སོ་ཡོད་དེ་ནང་དང་ནེ་ཞུས་སོ་ན་ལ། ཏེ་ནང་ནེ་སྐྱོད་པ་ཟེར་ན་ང་དང་དགེ་བསྙེན་སྡོམ་པའི་སྲུང་བྱ་ད་ང་དང་ཡོངས་རྫོགས་དགེ་བསྙེན་ཙོགས་ཤིག་ཡིན་ན་ཧ་ལ། ཏེ་ནེ་ང་དང་དག་ས་སྡོམ་པ་ལྔ་ཀ་སྲུང་ཁན་ནི་ད་ཟུག་དགེ་བསྙེན་ཙོགས་ཤིག་ཡིན་ན་ཡོངས་རྫོགས་དགེ་བསྙེན་ཞུ་ནོག་ཏེ་ཡོངས་རྫོགས་དགེ་བསྙེན་པོ་ཐག་ཆོད་དེ་ང་དང་ཡོངས་རྫོགས་དགེ་བསྙེན་གྲུབ་སེ་ཏེ་ནེ་ང་དང་སྡོམ་པ་ཐོབ་སེ་ཡོད་ཀྱག་ཐོབ་སེ་སྟིང་ནེ་ཏེ་ནང་ནེ་ང་དང་སྲོག་གཅོད་པའི་ཏེ་ནེ་ང་དང་སྡོམ་པ་དང་འགལ་ན་ཀ་བོ་ཀྱེ་ཏེ་ནེ་ང་དང་སྲོག་ཅིག་བཅད་ན་མི་ཞིག་བསད་ན་ཏེ་ནེ་ང་དང་དགེ་བསྙེན་ནི་སྡོམ་པ་དང་འགལ་ཏེ་ནོག་ལ། འོ་ད་ཏེ་དགེ་བསྙེན་ནི་སྡོམ་པ་དང་འགལ་ཏེ་ད་ང་དང་ཏེ་སྟིང་ནེ་ཏེ་ནེ་ང་དང་ཡང་དགེ་བསྙེན་ནི་སྡོམ་པ་སོ་མ་ནེན་ན་ཐོབ་བ་ནོག་ཟེར་ན་ཏེ་ང་དང་ཐོབ་བ་མ་ནོག་ག་ལ། ཏེ་ནེ་ཡང་དགེ་བསྙེན་སྡོམ་པ་སོ་མ་ཞིག་ཐོབ་ཅེས་ཤིག་ཅང་མེད་ཀྱག་ག་ལ། ཏེ་ན་སྔན་མེ་ཏེ་ང་དང་སྲོག་བཅད་པ་ནི་འགལ་ཏེ་ནོག་ཡིན་ནའང་མ་བྱིན་ལེན་དང་ཏེ་ན་ཙོགས་ས་ང་དང་ལོག་གཡེམ་དང་ཏེ་ན་ཙོགས་ས་ང་དང་རྫུན་ཏེ་ན་ཙོགས་ས་ཆང་ཏེ་ཙོགས་སི་སྡོམ་པ་འོན་དང་ཁོ་མ་འགལ་ལ་ཡོད་དེ་ནོག་ག་ལ། ཡིན་ནའང་ཁོ་དགེ་བསྙེན་རྣམ་པར་དག་པ་ཞིག་ཆ་མ་ནོག་ག་ལ། དགེ་བསྙེན་རྣམ་པར་དག་པ་ཆ་མ་ནོག་ཁོ་དགེ་བསྙེན་ནི་སྡོམ་པ་ལྔ་ཟེར་ན་ཁོ་འགལ་ཚར་ཏེ་ནོག་ད་སྟིང་ནེ་ཁོ་ཡང་ངས་དགེ་བསྙེན་སྡོམ་པ་ནེན་ཏེ་སོ་མ་ནེན་ཏེ་ད་ང་ཀ་དེ་དགེ་བསྙེན་རྣམ་པར་དག་པ་ཅན་ཟེར་ན་ཡོང་ཅེས་མེད་ཀྱག་ཨི་མི་ཚེ་ཀ་ཕལ་ཆེར་ཡོང་མ་ནོག་ག་ལ། ཏེ་ཧ་ལམ་ཡོང་མ་ནོག་ཏེ་བོ་ཉན་ཅེས་མེད་ཀྱག་ཡིན་ན་ད་གཞན་མ་འོང་འཁྲུངས་ཏེ་ཁོ་ཨ་ཟུག་ཅེ་ནང་ཁོ་འགྲིག་སྟེ་ཁོ་ཡིན་ནོག་ག་ལ། ད་ཡིན་ནའང་དགེ་བསྙེན་རྣམ་པར་དག་པ་དང་ད་དགེ་བསྙེན་ཨ་ཟུག་ཞིག་གྱུར་ར་མ་ནོག་ག་ལ། དགེ་བསྙེན་སྡོམ་པ་ཉམས་ཟེར་ནོག་ཡང་གོ་ནེ་སོ་མ་ཐོབ་ཟེར་ཅེས་ཤིག་ཅང་ཐོབ་ཅེས་ཤིག་དང་ཡང་ཨ་ཟུག་ཞིག་ཅོ་ཅེས་ཤིག་མེད་ཀྱག་ཞུ། ཏེ་ནེ་གཉིས་པའི་ཀ་ཏེ་ནེ་ང་དང་གོ་མ་ནེན་ཟེར་ན་དགེ་བསྙེན་སྡོམ་པ་ཧ་མ་གོ་ནེན་ཏེ་སྟིང་ནེ་ཡང་སྡོམ་པའི་ཞུ་ན་ཏེ་བོ་བདེན་པའི་ནང་ང་དང་མང་པོ་ན་ཡོང་བ་འགྲོ་བསམ་པ་རག་ལ། དགེ་བསྙེན་སྡོམ་པ་ནེན་ཟ་ནེ་ང་དང་ནེན་ཅེས་སི་ཀུན་སློང་དང་ནེན་ཟ་ནེ་ཧ་གོ་གོ་ཤེས་ཅེས་ན་ཁག་མང་པོ་ཞིག་ཀྱག་ཏེ་ནེ་ང་དང་ལགས་སོ་ནེ་མི་མང་པོ་ཞིག་དགེ་བསྙེན་སྡོམ་པ་སལ་འདུག་ཟེར་ན་ཁ་གྲངས་ཅང་ཧ་པད་ཚེ་མ་གོ་བ་ཏེ་ནེ་དགེ་བསྙེན་སྡོམ་པ་ཡང་ཁ་ཅིག་དགེ་བསྙེན་སྡོམ་པ་སལ་ཁན་ནང་ཧ་མ་གོ་མི་ཚང་མ་ལངས་སེ་ན་ཕྱག་ཕུལ་ལ་ཅིག་དང་མཉམ་པོ་ཕྱག་ཅིག་ཕུལ་ཏེ་ལངས་སེ་ན་དུས་ད་ཙོང་ཙོ་ཡི་ཟུག་ད་དེ་སྤེ་ར་རེ་བཏང་ཅིག་དང་མོ་བེལ་དེ་བཏང་ཅིག་དང་ཡང་ཏེ་ནེ་འོ་ད་བླ་མའི་ཨ་ནི་སྡོམ་པ་གནང་ཀ་གནང་ཚར་ཏེ་སྟིང་ནེ་སལ་ཏེ་འོ་ད་ཉེ་ཞ་ཚང་མ་ས་བཞུགས་གི་ཡོད་ཟེར་ཅིག་ན་ཅབ་ས་འདུག་ད་ན་ཅང་པ་ད་ཁོ་རང་མ་ཆ་ནོག་པ། ཏེ་འོ་ཁྱེད་རང་དགེ་བསྙེན་སྡོམ་པ་ཐོབ་ས་དགེ་བསྙེན་སྡོམ་པ་ཟེར་ཁན་པོ་ཁོ་རང་ཧ་མ་གོ་ལངས་སེ་དུས་ཏེ་ཟུག་ཡིན་ན་ཧ་ལམ་ཐོབ་པ་མི་ཀྱག་ག་ལ། སྡོམ་པ་ཐོབ་པ་མི་ཀྱག་སྡོམ་པ་ཐོབ་ཅེས་ནེན་པར་འདོད་པ་ཐོབ་པར་བྱེད་པ་མྱ་ངན་ལས་འདས་པའི་བསམ་པ་དང་པོ་ཟེར་ཏེ་ང་ད་ཅི་ཡིན་ན་ཏེ་ང་ད་ཨ་ཟུག་ཤིག་གོ་ས་ཀྱག་ལ། ཏེ་ན་ཀུན་སློང་དང་ཏེ་ཟུག་ཤིག་རྣམ་པར་དག་པ་ཙ་པིག་ཤིག་གོ་ས་ནོག་ད་མ་ནེ། མེད་ན་ད་ཏེ་ཟ་ནེ་ཀུན་སློང་ཅང་གང་མེད་ན་ནང་མི་ཅང་ཧ་མ་གོ་ཅང་གང་མེད་ན་ལ་ཟུག་ཅེ་ན་ཁོ་སྡོམ་པའི་ཐོབ་པ་མི་ཀྱག་ཏེ་མ་ཐོབ་ན་ཁོ་སྟིང་ནེ་ཁོ་ནེན་ན་ཅིག་དང་མཉམ་པོ་ཏེ་ཁོ་སོ་མ་ཐོབ་ཅེས་སོ་ཏེ་ན་ཅི་ཟེར་ན་མི་ཚེ་ན་དགེ་བསྙེན་སྡོམ་པ་དང་ཏེ་འོ་སོ་སོ་ཐར་པ་རིགས་བརྒྱད་དུ་མི་ཚེ་ན་གཅིག་མ་ནེ་ནེན་ཅེས་མེད་ཀྱག་ད་ཉེ་གནས་སི་སྡོམ་པ་དང་ཁོ་ཉིན་ཞག་གཅིག་གི་ཕྲུགས་གཅིག་གི་སྡོམ་པ་སོང་པ་སང་ཚར་གཅིག་ལེན་ཏེ་ན་ཏེ་གན་ཊ་24་ད་ཉིན་ཞག་གཅིག་གི་སྡོམ་པ་སོང་པ་ཉིན་ཞག་གཅིག་ཚར་རེ་ཅིག་དང་སྡོམ་པ་ཁོ་རང་རང་བཞིན་གཏོང་ང་ནོག་ག་ལ། ཏེ་གཏོང་ཚེ་ཡང་སྟིང་ནེ་ཁོ་ཨ་ཟུག་ཡང་སྟིང་མའི་ཨ་ཟུག་ཤིག་ཡོད་དེ་ནོག་པ་ལ། གཞན་མ་ཚང་མ་ཁོ་ཚར་གཅིག་མ་ནི་མི་ཅན་ན་ནན་ཅེས་མེད་ཀྱག་ག་ལ། འོ་དེ་སྐྱོད་པ་སང་འོ་ཟུག་ནོག། ད་ཁོ་སྔན་ལ་མ་ཐོབ་པ་ཡིན་ན་སྟིང་ནེ་ཨ་ཟུག་ཅོ་ཅེས་ཤོད་ཀྱག་ག་ལ་རང་། དེ་ནས་རང་དེ་ན་ནི་དགེ་བསྙེན་སྡོམ་པ་ད་ཨི་བོ་འགལ་ཨ་བོ་འགལ་ད་དེ་གཞན་མ་ནོག། ད་དགེ་བསྙེན་མ་གྱུར་ད། ངས་ཨ་ཟུག་གོ་ཆང་ནི་འཐུང་དགེ་བསྙེན་སྡོམ་པ་དང་འགལ། ད་བ་རང་བ་ཀི་ཚང་མ་ད་ཙོག་རག་པ་ཚང་མ་ཚང་མ་ཅོ་ད་ན་ཚང་མ་དང་ཚང་མ་ཉམས་ཆ་ནོག་ག་ལ། གཅིག་མ་ནི་མ་ཅོ་ན་གཅིག་དང་ཉམས་དེ་ན་གཞན་མ་ཁོ་དགེ་བསྙེན་རྣམ་པར་དག་པ་དང་མ་ན་ག་ལ། དགེ་བསྙེན་ཡ་ལ་མ་གྱུར་ན་རྣམ་པར་དག་པ་མ་གྱུར་ན་དགེ་བསྙེན་སྡོམ་པ་ཁོ་ཉམས་ཟེར་ན་ག་ལ། ཉམས་ཟེར་ན་དགེ་བསྙེན་སྡོམ་པ་ཉམས་པ་ཟེར་ན་དགེ་བསྙེན་རྣམ་པར་དག་པ་མ་གྱུར་ན་ཡང་གཞན་མ་ཚང་མ་ཅོ་གོ་ཤེས་ཤིག་ཅང་མི་སྐྱ་ཁ་ནི་མི་དེ་ཧ་ལ། ང་དང་འོ་ད་དེ་འོ་ནོག། དེ་ནས་མཇུག་མའི་ཀ་ཁོ་དེ་འོ་མོ་ལ་རག། འོ་ད་དགེ་བསྙེན་ནི་སྡོམ་པ་རྣམ་པར་དག་པ་ཞིག་ང་དང་རྒྱུད་ལ་ལྡན་ཏེ་ཡོད་ན་སྟིང་ན་བླ་མ་ཕེབས་སེ་སྟིང་ན་ཡང་ཡང་ཡང་ང་དང་སྡོམ་པ་ནན་དགོས་ཤེས་ཅང་ཁག་ཆེན་མེད་ཀྱག། ཡང་ནན་ཏེ་དེ་ཡང་སོ་མའི་ཐོབ་ཆང་ཅེས་ཤིག་དང་ཡང་མ་ནི་སྔན་མེད་དེ་རྙིང་པ་འོ་བོར་ཏེ་སོ་མའི་ཐོབ་ཅེས་ཤིག་ཅང་མེད་ཀྱག། དེ་ན་སྔན་མེད་དགེ་བསྙེན་སྡོམ་པ་ཡིན་ནོག། ད་ཁག་ཅིག་ནན་ཀ་ན་ཡོང་འདུག་ག་ར་རང་ར་སྐལ་པ་བཟང་པོ་ཙོགས་ཅེས་དེ་རང་ར་བསོད་བདེ་བསོད་ནམས་ཙོགས་ཚོར་དེ་ན་ཆག་པོ་དེ་ཡང་ནན་དང་ན། ཁོ་དེ་ན་དགག་བྱ་དང་དེ་ནི་པད་ཁོ་རང་དེ་ན་པད་སྡིག་པ་ཆེན་མོ་ཞིག་དང་དེ་ཟུག་ཞིག་ད་ཅང་མེད་འགྲོ་ས་མ་རག་ག་ལ། ཡིན་ན་ཁོ་སྡོམ་པ་སྔན་མ་ཡོད་དེ་ན་ཁོ་ང་དང་དགེ་བསྙེན་སྡོམ་པ་ཡང་བླ་མའི་ཀ་ནི་ད་ན་ནིང་ངས་ཨི་ཁག་ཅིག་ན་ནིང་ངས་ཨ་ཟུག་གོ་ཅི་ཟེར་ན་ས་སྐྱ་བདག་ཁྲི་རིན་པོ་ཆེ་ཟེར་ནས་ནན་པན་དགེ་བསྙེན་སྡོམ་པ་ད་ད་ལོ་ངས་སྐྱབས་མགོན་རྒྱལ་དབང་འབྲུག་པ་ཟེར་ནས་ནན་ན་ད་ཡ་ད་རྟིང་མ་དེ་ངས་རྒྱལ་བ་ཡིད་བཞིན་ནོར་བུ་ཕེབས་འདུག། རྒྱལ་བ་ཡིད་བཞིན་ནོར་བུ་ཟེར་ནས་ནན་དེ་ནས་དེ་ཚང་མ་སི་དེ་ཚང་མ་རེ་རེ་བྱས་ཏེ་ལེན་ཏེ་ད་མ་ནི། དེ་ནས་འབྲི་གུང་སྐྱབས་མགོན་ཚ་ནས་ཡང་ནན་ད་ནན་ཏེ་དེ་ནས་མི་ཡོད་ན་ང་ནི་མ་ནི་དགེ་བསྙེན་སྡོམ་པ་མ་ནི་རྒྱལ་བ་ཡོད་མ་ནི་མ་ནི་བླ་མ་མ་ནི་ཚང་མའི་ཀ་ནི་མ་ནི་བླ་ཆེན་ཚང་མའི་ཀ་ནི་དགེ་བསྙེན་སྡོམ་པ་ནན་ཕན་ཟེར་ཏེ་དེ་ཁོ་ཨེ་རན་ཙོགས་ཤིག་དང་ང་ཅན་ཙོགས་ཤིག་ཟེར་ཏེ་བཤད་མཁན་དེ་ཡང་ཡོད་ཅེས་འདུག། དེ་ཁོ་ཅང་དེ་བདེན་པའི་སྡོམ་པ་ནན་ཏང་དང་བདེན་པའི་ཧ་གོ་ག་འཇིག་ན་ཨར་གོ་ཅེས་སུ་ཡང་ཅེས་ཟེར་ན་སྡོམ་པ་ཀ་ནི་ནན་ན་མགོ་མ་སི་ཀ་ནི་ནན་དེ་ཀ་ནི་ང་དང་སྡོམ་པ་ཐོབ་ཏུ་རྒྱ་ཡང་དེ་སྟིང་ན་སྡོམ་པའོ་ཡང་ནན་རྩིས་ནན་ཀ་ནི་ནན་བླ་མ་རྩ་ཆེན་པོ་སུའི་ཀ་ནན་ན་སྔན་མའི་སྡོམ་པ་ཡོད་ཀྱག་མ་ད་དེ་ཀ་ཡང་སོ་མའི་ཐོབ་ཅེས་ཤིག་མེད་ཀྱག་ཁོ། དེ་དེ་ན་སྡོམ་པ་ནང་ཡིན་ན་ད་ཁོ་ནན་ན་ཕྱག་ཕུལ་ཏེ་དེ་ཟུག་བྱས་ན་ཁོ་མ་འགྲིག་པ་ཞིག་ཡོད་ད་མེད་ངས་ཏན་ཏན་ཅིག་རྒྱུས་མེད་ད་ལ། དེ་བ་ལགས་སོ་ན་དེ་ཟུག་ཅོ་རུ་ཡིན་ན་སོ་མ་ཐོབ་ཅེས་མེད་ཀྱག་དགེ་བསྙེན་སྡོམ་པ་གཅིག་ནག་དེ་ན་མ་ནི་ཡང་དེ་ཀ་ནི་ནན་ཨ་ནི་སོན་སོ་མ་ཟེར་ཞིག་ཅང་མེད་ཀྱག་ཟེར་དུ་ཟུག་ཞིག་ཡིན། ཐུགས་རྗེ་ཆེ་ཇུ་ལེ། དེ་ན་ཙོགས་ས་ང་དང་མ་བྱིན་ལེན་དང་འབྲེལ་བའི་ཐོག་ནས་དེ་ནི་ཡི་ག་དྲི་བའི་བོར་ད་ཟེར་དེ་དག་དེ་ནི་ང་དང་མ་བྱིན་ལེན་ཞུ་ན་ཅི་ཞུ་ནོག་ཟེར་ན་མདང་ངས་ཞུས་སེ་ཡོད་ཅི་དང་མ་བྱིན་ལེན་ཟེར་ན། སྦྱིན་པ་ཟེར་ན་ང་དང་བཏང་ཅེས་ཟེར་ནོག་ག་ལ། ཅ་ལག་དེ་ནི་ང་དང་ཆོས་ཀྱི་སྦྱིན་པ་མི་འཇིགས་པའི་སྐྱབས་ཀྱི་སྦྱིན་པ་དེ་ནི་ཟང་ཟིང་གི་སྦྱིན་པ་ཟེར་ཏེ་ང་དང་སྦྱིན་པ་བཏང་ཅེས་ས་ལ་མི་གཞན་མ་ཡང་དོན་དག་པོ་ང་དང་ཅི་གཏོང་བཏང་ཅེས་ཟེར་ནོག་སྦྱིན་པ། མ་བྱིན་པ་ལེན་ཟེར་ན་ཁེ་མ་བཏང་ང་ང་དང་ལེན་ཅེས། བཏང་མ་བཏང་ཟེར་མཁན་པོ་ལག་པས་བཏང་མ་བཏང་གཅིག་པོ་མ་ནོག། བསམ་པ་བློ་བསམ་པས་བཏང་མ་བཏང་ཀ་རག་ལས་ས་ནོག་ག་ལ། མ་ཧྲན་ཏེས་ང་དང་ལག་པས་ཀ་ནི་ཨི་ཟུག་ད་བཏང་ན་བཏང་ས་ཙི་མ་ཁེ་ཀ་ནི་ལྐོག་སེ་ཁྱོང་ན་ཁེ་ལག་པས་ཀ་ནི་བཏང་ཟེར་ན་ང་དང་ཡིན་ན་ཡང་དེ་བོ་མ་བྱིན་ལེན་ཆ་ཅེས་ཤོད་ཀྱག་ཀ་བོ་ཁྱེར་ཏེ་ན་བློ་བསམ་པའི་སྒོ་ནས་ཨ་ཟུག་གི་ཀ་ཡོད་ནོག་ཧ་ལ། སྐྱོད་པ་དེ་ནི་མདང་གཅིག་གི་དེ་བོ་མོ་ལ་ར་ང་དང་ཀ་བོ་ང་དང་ག་རི་ཞིག་ན་ཞོན་ཏེ་བྱས་ན་ང་དང་ཅི་ཟེར་བྱས་ན་ང་དང་གཞུང་བ་ཞིག་ཡིན་འགྲོ་ད་ཅི་ཅོ་རླངས་འཁོར་བ་ཞིག་ཡིན་འགྲོ་དེ་ཟུག་གི་ན་བཅུག་སྟེ་སྐྱོད་ན་དེ་ནི་ང་དང་ཊི་ཀེཊ་ཨ་ལ་ང་དང་རིན་པ་ཞིག་ང་དང་བཏང་དགོས་ས་ནོག་ཧ་ལ། དེ་བཏང་ནོག། དེ་མན་པ་ང་དང་སྒེར་ཡང་ན་ང་དང་པེ་ར་ཝེཊ་ག་རི་ཞིག་ན་ཞོན་ཏེ་སོང་སྟེ་བཅུག་ནས་དེ་ནི་ང་དང་སྐྱོད་ད་འགྲོ་ང་དང་ཨ་ཟུག་ཅོག་ལམ་ས་ནས་ལས་སྐྱོད་ད་ན་ལས་ཀ་པེ་ཊྲོལ་པ་ནོ་ཀ་ཅབ་བབས་སེ་ནས་ཡ་ཇུ་ཡེ་ཐུགས་རྗེ་ཆེ་ལེ་ཟེར་དེ་ནི་ང་དང་བབས་སེ་ཆ་ནོག་ཧ་ལ། འོ་ད་དེ་བོ་ཆ་ན་ང་དང་དེ་མ་བྱིན་ལེན་གྱི་ཕོག་མ་ནོག་ག་ཟུག་ཞིག་ནོག་ཟེར། དེ་བོ་ཧ་ལམ་ཕོག་མ་ནོག་ཅི་ཟེར་ན་གོ་མ་སྔོན་ལ་དེ་ནི་ང་དང་པེ་ནེ་བཏང་ཅེས་སི་ཁ་ཆ་ཅིག་ཅང་མེད་ཀྱག་ལ། ད་སྒེར་པ་དེ་པེ་ར་ཝེཊ་ག་རི་ཡིན་ན་སྔོན་ལ་མ་ནི་ང་ཨ་ཚུགས་དེ་ཁྱེར་ན་འོ་སྐྱོད་སྐྱོད་ཉེ་རང་ཡིན་ན་སྒྱིར་མོ་50ནི་སལ་དགོས་ས་ནོག་གི་སྒྱིར་མོ་50ཡིན་ནོག་ཟེར་ན་ད་ལྟ་ང་དང་ཨ་ཀ་སོང་སྟེ་སྒྱིར་མོ་50མ་བཏང་ན་ཨ་ཀ་ད་ཉེ་རང་མ་ནི་ཨ་ཟུག་ནོག་པ་མ་ནི་པེ་ར་ཝེཊ་ག་རི་ནོག་པ་ཆ་ན་སྒྱིར་མོ་50ཅི་ཡིན་ན་ན་དེ་འོ་ཟེར་ཏེ་འཛིང་མོ་བཏང་སྟེ་ཁྱེད་སྒྱིར་མོ་50རེ་མ་བཏང་དེ་ཟུག་བཅོ་ན། དེ་ནས་ཡང་ཁོ་དེ་ཨ་ཟུག་གི་བསམ་པ་བཏང་ཅི་ཞིག་དེ་ནས་སྤེ་ར་ཨ་ཟུག་ཡོད་དེ་ནག་ཆེ་ཟེར་ན་མ་བྱིན་ལེན་ཆ་མ་ཆ་ཟེར་ག་བ་ཀི་ཁོ་སྒེར་པའི་ག་རི་དེ་གོ་མ་ནས་ཨ་ཟུག་མེད་ཀྱག་དེ་མེད་པ་ས་ན་དེ་ན་མ་བྱིན་ལེན་ཅིག་ཅང་ཆ་ཅི་ཞིག་མེད་ཀྱག་ལ། དེ་ཙམ་ཨ་ཟུག་མ་བྱིན་ལེན་ཟེར་ཅི་ཞིག་ཁོ་ཅང་མེད་དེ་ན་ག་ལ། སྐྱོད་པ་ད་ང་དང་དེ་བོ་ནོག་པ་མ་བྱིན་ཡང་ཁོང་དྲི་བ་གཅིག་བོ་རག་གཉིས་ཙོགས་ཤིག་རག་པ་དེ་བོ་གཅིག་བོ་ར་རག་ལ་མ་བྱིན་ལེན་ནི་ཀ་ཆ་ནོག་ཆ་མ་ནོག་ཟེར་ཏེ་ང་དང་འོ་ད་ཁེ་ཨ་ཟུག་གོ་པེ་ནེ་བོ་ཨ་ཟུག་མ་བཅོ་ན་དེ་མ་བྱིན་ལེན་ཆ་ནོག་ཆ་མ་ནོག། ཡང་དེ་ན་ཙོགས་ས་ང་དང་ཁོ་ཐོབ་ཡང་དྲི་བ་གཅིག་རག་ལ་ད་དེ་དྲི་བ་དེ་གསལ་པོ་ཡོད་འདུག་མེད་ཐོབ་སྐལ་བོ་ཙོགས་ཏེ་དཔེར་ན་དེ་ཡུག་ཤིག་ནོག་པ་ཡ་ང་དང་། ཁོ་སུ་ཞིག་གིས་མ་བྱིན་ལེན་ག་ཟུག་ཆ་ནོག་ཟེར་ན་རིན་ཐང་ཚང་བའི་རྫས་ང་དང་དག་ས་དགེ་བསྙེན་སྡོམ་པ་ནི་ན་རིན་ཐང་ཚང་བའི་རྫས་སྤྱིར་བཏང་ང་དང་ཁབ་སྐུད་པ་ཙམ་གྱི་སྐུ་ནང་དེ་ནི་ང་དང་སྡིག་པའི་སྤེ་ར་བཏང་ན་ང་དང་ཨ་ཟུག་ཚར་དེ་ན་ལ་སྡིག་པ་ནོག། ཡིན་ནའང་དག་ས་ང་དང་དགེ་བསྙེན་སྡོམ་པ་ཟེར་ན་མ་བྱིན་ལེན་ཟེར་དེ་ཡང་ཁོ་རང་ཚ་གཅིག་ཡོད་ཀྱག་ཁ་སང་ཅིག་ད་རིན་ཐང་ཚང་བའི་རྫས་ཟེར་ན་དེའོ་ཚང་ཀ་ནས་རྫས་ཤིག་ཡང་ན་ང་དང་ཅ་ལག་ཤིག་ཡ་ཅི་ཞིག་ང་དང་ཁྱོང་ན་ ཀྱང་ང་ཏང་ཨ་ཟུག་གོ་དགེ་བསྙེན་སྡོམ་པ་དང་འགལ་ལ་ནོག་ལ་མ་ཅི་ནས། དཔེར་ན་དེ་བོ་ཀ་ནས་མེད་དེ་ཨ་མི་སི་ཀ་ནས་ལྐོག་སེ་ཁྱོང་དགོས་ས་མ་ནོག་ལ། དཔེར་ན་ང་ཏང་འོ་ད་ཊི་ཀེཊ་ཅིག་ང་ཏང་ཊེན་ཅིག་ན་ཆ་ན་ཊེན་ན་ཆ་ཅིག་དང་མཉམ་པོ་ཊེན་བོ་ཁྱེར་ཏེ་ན་ང་ཏང་1500ཡིན་ན་ང་ཏང་1500འི་ཊི་ཀེཊ་པོ་མ་བཏང་ང་དེ་ན་ང་ཏང་སྟུབ་པི་ཟུག་ཞོན་ཏེ་སོང་ཡོད་ཟུག་བཅོ་ན་དེ་ན་ང་ཏང་ཧ་ལམ་མ་བྱིན་ལེན་ཕོག་ཅེས་སི་ཅན་སི་ཡོད་ཀྱག་ལ། ང་ཏང་ཉེན་ཁ་ཡོད་ཀྱག། དེ་ན་ཙོགས་ས་ང་ཏང་མི་ཞིག་གི་འོ་ཧ་ཏི་ཡེ་སོང་སྟེ་པེ་ནེ་ཅོག་ཟེར་དོ་ཁོང་ཏེ་མོ་ལ་པེ་ནེ་ཅོག་ཟེར་ཏེ་རང་རྒྱལ་བཏང་སེ་ཟུག་བཅོ་ན་དེ་ན་ང་ཏང་དགེ་བསྙེན་སྡོམ་པ་ཕོག་ན་པོ་འགལ་ལ་འགལ་ལ་མ་ནོག། དེ་ཀ་ཟུག་ཞིག་ནོག་ཟེར་ཏེ་མ་བྱིན་ལེན། དེ་བོ་ཅི་ཀྱག་དང་ཧ་ཏི་ཡེ་སོང་སྟེ་ང་ཏང་ཐོབ་སྐལ་ཁོ་བ་སྒྱིར་མོ་3000ཡོད་ན་ང་ཏི་ལྕགས་སེ་ཁྱོང་སེ་ན་པ་མ་ན་རང་རྒྱལ་དཀོན་རྒྱལ་དེ་ནི་1500ཞིག་ང་ཏང་ཁྱོང་ན། ད་ཁོ་འགྲིག་ན་ཁེ་ད་འཇུག་མེད་ཀ་འགྲིག་འགྲིག་ཡ་འགྲིག་པ་ལེ་ད་འགྲིག་ཟེར་དེ་ན་ཁེ་བསམ་པའི་ངོ་ནས་ང་ཏང་བཏང་སེ་ད་འགྲིག་ཟེར་ན་ཁོ་འགྲིག་ཟེར། དེ་མ་ཏང་ཁོའང་མ་ནི་མ་འགྲིག་ག་མ་རང་རྒྱལ་བཏང་སེ་ཁྱོང་ཁ་འདྲེ་ཡོང་དུ་མ་ནི་མ་ནི་ང་མེད་པ་ལེ་ང་ཞ་ཡི་ཟུག་ཡིན་པ་རང་རྒྱལ་དཀོན་རྒྱལ་བཏང་སེ་མ་ནི་མ་ནི་ཨ་མི་ཅང་ཟེར་ཤེས་མེད་ཀ་ཅོ་པ་ཁྱོང་དུ་མ་ནི། དེ་ཁྱོང་ཡོད་ན་ཨ་མི་སུ་བློ་མ་བཏང་ཡོད་ན་ཨ་མི་སེ་བསམ་པའི་ནང་ནས་དེ་ཅ་ལག་པོ་ད་མ་འགྲིག་བསམ་སྟེ་འོ་ད་ཁྱེར་ན་འགྲིག་ག་ལ་ཁོ་བཙོང་དེ་བསམ་ག་ནས་མ་བསམ་པ་ད་མ་འགྲིག་ངས་ཡི་ང་ག་འདྲ་བཏང་བསམ་སྟེ་པ་བསམ་པའི་མ་བཏང་ཡོད་ན་མ་བྱིན་ལེན་ནས་དེ་ན་ང་ཏང་ཨ་ཟུག་འོ་མ་བྱིན་ལེན་ནས་སྡོམ་པ་དང་འགལ་ཆེས་ཨ་ཟུག་ཡོད་དེ་ན་ག་ལ་ང་མ་བྱིན་མི་ལེན་པའི་ང་ཏང་སྡོམ་པ་ཡོད་དེ་ན་མ་བྱིན་མི་ལེན་ཟེར་ཏེ་ཧ་ལ་དེ་སེ་སྡོམ་པ་དང་འགལ་ཆེས་ཨ་ཟུག་ཡོད་དེ་ན་ཉེན་ཁ། ཧ་ལས་དེ་བོ་ཁྱེར་ཏེ་ན་ཚོ་བསམ་པས་བཏང་མ་བཏང་ག་ཡོད་ནོག་ག་ལ། ད་ས་བཏང་མ་བཏང་ཟེར་ལག་པས་བཏང་མ་བཏང་མ་ལ་བསམ་པའི་བློ་བསམ་པ་སེ་བཏང་མ་བཏང་ཁོས་བདག་གིར་བྱས་མ་བྱས་ཟེར་ག་ག་བོ་ཁྱེར་ཏེ་ན་ཁོས་ཅ་ལག་པོ་ཁོས་ཡིན་བསམ་སྟེ་ཟུག་བྱོས་ན་དེ་བོ་དཔེར་ན་དེ་ན་ང་ཏང་མི་ཞིག་ག་ནས་པེ་ནེ་གཡར་ཏེ་ཁྱོང་ཟེར་ན། པེ་ནེ་3000གཡར་ཏེ་ཁྱོང་ན་ཨ་མི་ལོག་སྟེ་བཏང་ཅེས་སུ་རྒྱག་ལོག་སྟེ་པ་ཚེ་མ་བཏང་དེ་ནི་མཇུག་མེད་ཀ་ཀ་ཟུག་ཡོད་ཀུ་མེད་ཀྱིན་ཀ་པེ་ནེ་ཡོད་མེད་ཡོད་ཟེར་ཏེ་པ་ཚེ་མ་བཏང་ན་དེ་ནི་ང་ཏང་མ་བྱིན་ལེན་ཕོག་པ་ནོག། ཅི་ཟེར་ན་ཨ་མི་སེ་པེ་ནེ་སེ་ཐོབ་སྐལ་ནོག། དེ་ནི་ཁོའི་བསམ་པའི་བློ་སེ་བསམ་པའི་མ་བཏང་ཡོད་ཀྱག་པ་ཁོ་བཏང་སེ་ཡིན་ཟེར་ག་ད་ཁོས་བཏང་སེ་ཡིན་ད་བསྒྲགས་མ་ནི་ཁྱོད་རང་མ་ནི་ལོག་སྟེ་ནི་བཏང་མི་ད་ཁྱོད་རང་ཁྱེར་ཟེར་ན་ཁོ་འགྲིག་དེ་ན་དེ་མ་ཟེར་ར་ཁོས་མ་ནི་བསམ་པ་མ་བསམ་པའི་བློ་སེ་པ་བློ་བཏང་མ་བཅོས་ཡོད་ན་དེ་ནི་ང་ཏང་མ་བྱིན་ལེན་ནི་ཨ་ཟུག་པོ་ཆ་ཅེས་སེ་ཉེན་ཁ་ཡོད་ཀྱག་ཨ་ཟུག་ཅེས་སེ་འཇུ་ལེ།